ଏଟା ଗୋଟେ ଦେଖୁନ୍। ମାଛ ଧଡ଼ିରେ। ମାଛ ଧଡ଼ି ଦେଖୁନ୍, ଏଟା ନୂଆ ଆସିଛେ। ପୁରା ନୂଆ ୟୁନିକ୍ ପ୍ୟାଟର୍ନଟା ଦେଖୁନ୍। ଅଫୋର୍ଡେବଲ ପ୍ରାଇସରେ ଆସବା, ଫିର କମ୍ ଦାମରେ ଆସବା। ମାତ୍ର 800 ଟଙ୍କା। ମାତ୍ର? ମାତ୍ର 800। 800 ଟଙ୍କା। କପଡ଼ାର କ୍ୱାଲିଟିକେ ଦେଖୁନ୍। ସେ ମୟୂର ଡିଜାଇନର ଅଛେ, ଦେଖୁନ୍, କଫି କଲରରେ କେତେ ସୁନ୍ଦର ଦିଶୁଛେ, ଦେଖୁନ୍, ଲାଲ ଧଡ଼ି ଆଞ୍ଚଲରେ, ଏଟା ଦେଖୁନ୍ ଆଞ୍ଚଲ। ମାତ୍ର 3500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଆଇ ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ଆର୍ ଡିଜାଇନ। ସିଜନ ଟାଇମରେ 4000, 4500 ଟଙ୍କା, 4200 ଟଙ୍କା, ପୁରା ସିଜନ ଟାଇମରେ 4500 ବିକା ହେଇଛେ। ବିକା ହେଇଛେ, ଲେକିନ୍ ଇହାନି ଧୀରେ ଧୀରେ ଉତରି କରି ଇଟା ଇହାଚିନି 3500 ଟଙ୍କା। ଦେଖୁନ୍, ମାର୍ଚ ଅଫର ଡିସକାଉଣ୍ଟ ରେଟ୍ ଆପଣଙ୍କର ଲାଗି ମିଲି ଯାଉଛେ। ଇଟା ଗୁଟେ ଦେଖୁନ୍। ମୟୂର ଡିଜାଇନର। ମୟୂର ଡିଜାଇନର। ଇଟା ବି ସିଜନ ଟାଇମରେ 5200, 5500 ବିକା ହଉଥିଲା। ଇହାନି ରଥଯାତ୍ରା ଲାଗି ଏତ୍କି ଅଫର ଅଛେ ନା, ଏତ୍କି ରେଟ୍ ଉତରି ଯାଇଛେ। 4600 ଟଙ୍କା। ଦେଖୁନ୍, ଛୁଆ ଦେଖୁନ୍, କେତେ କମ୍ କମ୍ ଦାମ। Face design. Face design ଦେଖୁନ୍। ତାଙ୍କର୍ ନୁ ହିଁ ଏକ୍ସକ୍ଲୁସିଭ ଦେଖବାର୍ ଲାଗି ମିଲୁଛେ ଫେସ୍ ଡିଜାଇନ। ଆର୍ ଭିଡିଓ ଷ୍ଟାର୍ଟିଂ କଲା ଦିନୁ ଇ ଫେସ୍ ଡିଜାଇନର ତାଙ୍କର୍ ନୁ ଦେଖବାର୍ ଲାଗି ମିଲୁଛେ। ଆଉ ଯେନ୍ ଆଞ୍ଚଲଟା ଅଛେ ଦେଖୁନ୍, ବଟରଫ୍ଲାଏର ଚକ୍ର ଅଛେ। ଇଟା କେତେ ଦେଇଥିଲା ରେଟ୍? 8000 ଟଙ୍କା। 8000 କେତେ ଥିଲା ମୋର୍? 7000 ଟଙ୍କା। ଇହାନି? ହଁ। ମାଛ ଧଡ଼ି ଅଛେ ଦେଖୁନ୍, କେତେ ବଢିଆ ଶାଢ଼ୀ ଆଇଛେ ଦେଖୁନ୍। ଆଇଲର ଗୁଟେ ଦେଖୁନ୍, ହାଇଲାଇଟେଡ କଲେକ୍ସନ ଦେଖୁନ୍, ଇଟା ଆଞ୍ଚଲ। ଆର୍ ଇଟା ବଡି ଦେଖୁନ୍, ଇ ଶାଢ଼ୀ ମାନେ ଦେଖୁନ୍, ସବୁ ଜାଗାରେ ଆପଣ ମାନେ ଦେଖବାର୍ ଲାଗି ନା ପାନ୍। ବଡ଼ ବଡ଼ ସୋରୁମ ମାନକୁ ଏନ୍ତି କଲେକ୍ସନ ମାନେ ଇ କଲେକ୍ସନ ମାନେ ପାଇବେ। ଦେଖୁନ୍, ସବକନୁ ଟିକେ ହଟକେ କଲେକ୍ସନ, ସବକନୁ ଯେନ୍ ମାନେ ୟୁନିକ୍ ଖୋଜସନ୍, ତାକର୍ କୋଣାର୍କ ଚକ୍ରର ଡିଜାଇନ ଅଛେ, ସବଟାର ଇଟା ଅଛେ। ସବଟାର ବି ଦେଖୁନ୍ କେନ୍ତା କାମ, ସୂତା ବି ଦେଖୁନ୍ କେତେ ଫିନିସିଂ ଅଛେ। ମାଟି ଶାଢ଼ୀ। ଆଗରୁ ବି ବହୁତ ଆମର ଫେମସ ଡିଜାଇନ ହେ, ଆମେ ସବୁବେଲେ ଏଇଟା ତାଙ୍କର ବହୁତ ଫେମସ ଡିଜାଇନ, ତାଙ୍କର ହିଁ ଏକ୍ସକ୍ଲୁସିଭ ଏଇଟା ଦେଖବାର୍ ଲାଗି ମିଲସି, ପ୍ରାୟ ବହୁତ କମ ଦେଖବାର୍ ଲାଗି ପାଇ ବାକି ଜାଗା। ଦେଖୁନ୍ ଆଞ୍ଚଲ। Blouse piece work. Blouse piece work. ଆଗରୁ 6.5 ଦେଇଥିଲୁ। ଇହାଚିନି ମାତ୍ର 6000 ଟଙ୍କା। ବ୍ଲାଉଜ ପିସ୍ ୱାର୍କ ଥାଇକରି ଫେମସ ଡିଜାଇନ ବି 6000 ଟଙ୍କାରେ। 6000। ଦେଖୁନ୍, ଡିଜାଇନ ଏତ୍କି ଫେମସ ଡିଜାଇନ, ଏତ୍କି ବଢିଆ। 8500। ଦେଖୁନ୍, ରେଟ୍ ଇହାଁ ଦେଖୁନ୍, ମାତ୍ର 8500 ଟଙ୍କା। 9000, 9500 ବିକା। ଯେନ୍ଟା ଚାଲୁ ଦେଖୁନ୍, ଏଇଟା ଅଫର ଫେର୍ ଲିମିଟେଡ ଦିନ ଲାଗି ରହବା, ସବୁ ଦିନ ଲାଗି ମାତ୍ର ରଥଯାତ୍ରା ଲାଗି ଅଛେ। ରଥଯାତ୍ରା ଲାଗି ଦେଖୁନ୍, ଜଲଦି ଜଲଦି ବୁକିଂ କରବେ, ଜଲଦି ଜଲଦି ଅର୍ଡର। ବ୍ଲାଉଜ ପିସ୍ ଥାଇକରି ଚଉଡ଼ା ବର୍ଡର, ମାତ୍ର 1800 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡର ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ମାତ୍ର 1800 ଟଙ୍କାରେ ମିଲି ଯାଉଛେ ଦେଖୁନ୍। ଆପଣ ଲମ୍ବା ଚଉଡ଼ା ବହୁତ ବଢିଆ। ପୁରା 12 ହାତ ହେବା। 12 ହାତ ହେବା। ଫୁଲ କଲର ଗ୍ୟାରେଣ୍ଟି। ଦେଖୁନ୍, ମାତ୍ର 1800 ଟଙ୍କାରେ ଯେନ୍ ମାନେ ବଜେଟରେ ଖୋଜୁଛନ୍ ଦେଖୁନ୍, ତାକର୍ ଲାଗି କେତେ ବଢିଆ ଅପସନଟେ ଏଇଟା ଦେଖୁନ୍, କେତେ ବଢିଆ। ଯେନ୍ ମାନେ ହୋଲସେଲ ରେଟରେ ନେବାର୍ ଲାଗି ଚାହୁଁଛନ୍, ତାଙ୍କୁ ଆଉ ଟିକେ ବି କମ୍ ହେଇଯିବ। ଦେଖୁନ୍, ତାକର୍ ଲାଗି ଆଉ ଟିକେ ସ୍ପେଶାଲ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଯେ ସମ୍ବଲପୁର ନନ୍ଦପଡ଼ାରେ। ତାଙ୍କରନୁ ତ ଜାଣିଥିବେ କେତେ ବଢିଆ ବଢିଆ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ତାର ବେଙ୍ଗଲୋରୀ ଟିସୁ, ସବୁ A to Z collection ସମ୍ବଲପୁରୀର ମିଲି ଯାଏସି। ହେଲା, ଆଜିର ଭିଡିଓରେ ଦେଖମା, ଗଲା ଭିଡିଓରେ ଆମେ ଦେଖିଥିଲା ବେଙ୍ଗଲୋରୀ ଟିସୁ, ଡ୍ରେସ୍ ସେଟ୍ ଆଉ କୁର୍ତ୍ତି ମାନେ ସବୁ ଦେଖିଥିଲା। ଆପଣମାନଙ୍କର ଯେନ୍ଟା ଡିମାଣ୍ଡ ଥିସି ଆଉ ବହୁତ ପସନ୍ଦ କରସନ୍ ସମ୍ବଲପୁରୀ ଶାଢ଼ୀ। ଆଉ କେନ୍ତା ତାଙ୍କରନୁ ତ ଜାଣିଥିବେ ସମ୍ବଲପୁରୀ ଶାଢ଼ୀ କେତେ ଶସ୍ତାରୁ ଶସ୍ତା ଦାମରେ ମିଲି ଯାଏସି, ଆନି ତ ଜାଣିଥିବେ କେତେ ରେଟ୍ରେ ମିଲୁଛେ। ତ ଆଜିର ଭିଡିଓ ଦେଖମା କେତେ ରେଟ୍ରେ ମିଲୁଛେ, କେନ୍ତା ଶାଢ଼ୀ ଆସିଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟରରୁ। ପହଞ୍ଚି ବେଲେ କିଛି ଇତିହାସ ଆମର ଦୁକାନକେ ଆସବା ବେଲେ ଦେଖୁନ୍, ଦେଖବାର୍ କେ ପାଇବେ। ଦେଖୁନ୍, ମୋଦି ଜ୍ୟାକେଟ୍ ନୁ ନେଇକରି ଇଆଡ଼େ ଦେଖୁନ୍ କୁର୍ତ୍ତି, ଇଆଡ଼େ ଦେଖୁନ୍ ସମ୍ବଲପୁରୀ ଶାଢ଼ୀ, ଇଆଡ଼େ ଦେଖୁନ୍ ସବୁ A to Z collection ଦେଖୁନ୍, ଇଆଡ଼େ ଦେଖୁନ୍ ଛୁଆକର ଡ୍ରେସ୍ ନୁ ନେଇକରି ଇଆଡ଼େ ଦେଖୁନ୍, ଇଆଡ଼େ ପେଚୁଆର କଲେକ୍ସନ୍, ଇଆଡ଼େ ଦେଖୁନ୍ ତାଙ୍କର ଆଉ ଗୁଟେ ସେକ୍ସନ ଯେନ୍ଟା ଆମେ ଗଲା ଭିଡିଓରେ ଦେଖିଲା, ଦେଖୁନ୍ ସବୁ କୁର୍ତ୍ତି ନୁ ନେଇକରି ସବୁ ବେଙ୍ଗଲୋରୀ ଟିସୁ ଇ ଗୁଦାମରେ ସେଟା ଦେଖବାର୍ ଲାଗି ପାଇବେ। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା ଖାଲି ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତ ଯାଉନ୍ ତାଙ୍କରନୁ ପଚାରମା। ତ ନାନୀ, ଫେର୍ କା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ଶିବାନୀ ମେହେର। ଆଉ ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଆମ ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ହଉଛେ ସମ୍ବଲପୁର ନନ୍ଦପଡ଼ା। ଆଉ ଆପଣମାନେ ଯଦି ଆସୁଛନ୍ ବେଲେ ସମ୍ବଲପୁର ନନ୍ଦପଡ଼ାକେ ଆସିକରି ତାଙ୍କର ଦୁକାନକେ ଇଟା ଆସିକି ସବୁ କଲେକ୍ସନ ନେଇ ବି ପାରବେ। ଆଉ ଯେନ୍ ମାନେ ଦୁକାନକେ ଆସିନା ପରେ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ଅନଲାଇନ ବି ହେବା। ଯେନ୍ସି ଶାଢ଼ୀ ବି ଯାହାନି ଆଗକେ ଦେଖା ହେବା, ପସନ୍ଦ ଯେନ୍ଟା ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇକରି ଆପଣମାନେ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ଅର୍ଡର କରି ପାରବେ। ତ ଆଜିର ଭିଡିଓ କରି କେନ୍ କେନ୍ କଲେକ୍ସନ ଦେଖମା? ଆଜି ଷ୍ଟାର୍ଟିଂ କର୍ମା 500ରୁ ଦେଖମା। ସମ୍ବଲପୁରୀ ଶାଢ଼ୀ ଦେଖମା ନା ଆଜିର ଭିଡିଓ? ପୁରା, ହଁ। ସବୁ ଶାଢ଼ୀର ସ୍ପେଶାଲ ଦେଖମା। ଲାଷ୍ଟ ଭିଡିଓରେ ତ କୁର୍ତ୍ତୀର ଦେଖା ହେଇଥିଲା। ଆଉ ଶାଢ଼ୀର ହିଁ ଦେଖମା। ଆଜିର ଶାଢ଼ୀର ହିଁ ଦେଖମା। ଆଉ ଆଜିକା ଦେଖମା ଆରମ୍ଭ ନୁ ହିଁ 500 ଟଙ୍କିଆ ଶାଢ଼ୀରୁ ହିଁ ଷ୍ଟାର୍ଟ କରମା। ତାଙ୍କର କେତେ ଶସ୍ତାରେ ମିଲସି ଶାଢ଼ୀ ବୋଲି ତ ଆପଣମାନେ ଜାନିଛନ୍। 500 ଟଙ୍କାରୁ ହିଁ ଆରମ୍ଭ ହେଇଯାସି। ଦେଖୁନ୍ କେତେ ବଢିଆ ବଢିଆ ଶାଢ଼ୀ ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ଆଗରୁ ବି ଦେଖା ହେଇଛେ, ବଟ୍ ବହୁତ ଦିନ ନା ଦେଖାବାର ବୋଲି ଦେଖେଇ ଦଉଛନ୍। ଦେଖୁନ୍, ମାତ୍ର ମାତ୍ର 500 ଟଙ୍କା। 500 ଟଙ୍କା। ଦେଖୁନ୍ କେତେ ବଢିଆ ସୁନ୍ଦର ଶାଢ଼ୀ। ଦେଖୁନ୍, ତାର ଲମ୍ବା ଚଉଡ଼ା ବି ବଢିଆ ଅଛି ନାଇଁ? ପୁରା 12 ହାତ ଆସବା। ଦେଖୁନ୍, ଲମ୍ବା ଚଉଡ଼ା ବି। କେତେ ସୁନ୍ଦର ଦିଶୁଛେ ଦେଖୁନ୍। ବ୍ୟବହାର ଦେବାର ଲାଗି କି ୟୁଜ କରବାର ଲାଗି ବି ବହୁତ ବହୁତ ସାରା କଲର ଅପସନ, ବହୁତ ସାରା ଭେରାଇଟି। ଏଇଟା ଦେଖୁନ୍, ତାର ଆଉ ଗୋଟେ କଲରରେ, ପ୍ୟାରଟ କଲର। ଏଇଟା ବି 500 ଟଙ୍କା। ଦେଖୁନ୍ କେତେ ବଢିଆ କଲର ଅଛି। 500 ଟଙ୍କା ଆସବା। ଆପଣମାନେ ଦେଖୁଛନ୍। ବଣ୍ଡଲ ହିସାବରେ ଆଇସି। ଏଇଟା ଗୋଟେ କଲର। ଏଇଟା ଦେଖୁନ୍, ତାର ପୁରା ବଣ୍ଡଲ ଆସବା 500 ଟଙ୍କା। ଦେଖୁନ୍, ବଣ୍ଡଲ ହିସାବେ ଆସିଯିବା। ଦେଖୁନ୍, ବଣ୍ଡଲ ବାଟେ ଅଛି। ଦେଖୁନ୍, କେତେ ସାରା ଷ୍ଟକ୍ ଆଭେଲେବଲ ଅଛି। ଆପଣମାନେ ନେଇକରି ବିକଲେ ବି ଚଲବା। ଦେଖୁନ୍, ତାକର ଗୁଦାମ ନୁ ଏତ୍କି ଷ୍ଟକ୍ ଆଭେଲେବଲ ଥିସି ଇଏ। ହଁ, ବେପାରୀ ମାନଙ୍କର ଲାଗି ସ୍ପେଶାଲ ରେଟ୍ ଲାଗବା। ହେଥିରୁ ବି ଡିସକାଉଣ୍ଟ ହେବା। ବେପାରୀ ମାନଙ୍କର ଲାଗି ଦେଖୁନ୍, ଯେନ୍ ମାନେ ବେପାର ବି କରୁଛନ୍, ନେଇକରି ବିକବାର ଲାଗି ଚାହୁଁଛନ୍, ତାକର ଲାଗି ଆଉ କମ୍ ରେଟ୍ ବି ଲାଗିଯିବା। ଆଉ କମ୍ ରେଟ୍ ଲାଗବା ଯେ ବେପାର କରୁଛନ୍। ଏଇଟା ଗୋଟେ ଦେଖୁନ୍। ମାଛ ଧଡ଼ିରେ। ମାଛ ଧଡ଼ି ଦେଖୁନ୍, ଏଇଟା ନୂଆ ଆସିଛେ। ପୁରା ନୂଆ ୟୁନିକ୍ ପ୍ୟାଟର୍ନଟା ଦେଖୁନ୍। ଅଫୋର୍ଡେବଲ ପ୍ରାଇସରେ ଆସବା, ଫିର କମ୍ ଦାମରେ ଆସବା। ମାତ୍ର 800 ଟଙ୍କା। ମାତ୍ର? ମାତ୍ର 800। 800 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ମାଛ ଧଡ଼ିରେ। ଖୁଜବେ ବେଲେ ବି କାହିଁ ନା ପାନ୍। ଦେଖୁନ୍, ଏଇଟା ବଜେଟରେ ଯେନ୍ ମାନେ ଖୁଜୁଛନ୍ କମ୍ ଦାମରେ, ଦେଖୁନ୍, ତାକର ଥରେ ଆସିଥିଲା, ଏଇଟା ଆସିଛି। ଫିର ଆସିଛି ଦେଖୁନ୍। ବସ୍ ସାମ୍ପଲ୍ ଲାଗି ଆସିଥିଲା, ଏଟା ଦୁଇ ବଣ୍ଡଲ ଆସିଛି, ଦେଖୁନ୍। ଏଟା ଦେଖୁନ୍, 800 ଟଙ୍କା ଲେଖା। ଦେଖୁନ୍, ବହୁତ ସାରା କଲର ଆଭେଲେବଲ ଅଛେ। ଦେଖୁନ୍। ଏଟା ଦେଖୁନ୍ ତାର କଲର ଅପସନ। କଲର ଅପସନ ଦେଖୁନ୍, ମାଛ ଧଡ଼ିରେ କେତେ ସାରା କଲର ଅପସନ। ସୁନ୍ଦର ସୁନ୍ଦର କଲର ବି ଅଛେ, ଏଟା ମେହେନ୍ଦି କଲର ବି ଅଛେ। ଯେନ୍ଟା ନେବେ ଦେଖୁନ୍, 800 ଟଙ୍କା। ଏଟା ଦେଖୁନ୍ ତାର ବ୍ଲୁ କଲରରେ। ସବୁ କଲର ଆଭେଲେବଲ ଅଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଦେଖୁନ୍, ଯେନ୍ଟା ନେବେ। ଜାମୁ କଲରରେ ଅଛେ। ଆଉ ଏଟା ଦେଖୁନ୍, 750 ଟଙ୍କା। ଏଟା କେତେ କହିଲେ? 750। ଏଟା ଦେଖୁନ୍, 750 ଟଙ୍କା ଏଟା। କେତେ ବଢ଼ିଆ ଲାଗୁଛେ। ଯାହାକୁ ପସନ୍ଦ ଲାଗୁଛେ, ଆପଣ ଅର୍ଡର କରିପାରିବେ। ଦେଖୁନ୍, ଧମାକେଦାର ରେଟ୍, ଧମାକେଦାର କଲେକ୍ସନ। ତାରପରେ କେନ୍ କଲେକ୍ସନ ଦେଖମା? ତାରପରେ ଦେଖୁନ୍, ଧଡ଼ି ସପ୍ତା। ଧଡ଼ିରେ ସପ୍ତା ବାଲା ଦେଖୁନ୍। ରଥଯାତ୍ରା ଲାଗି ଦେଖୁନ୍। ଦେଖୁନ୍, ଏଟା ଆଞ୍ଚଲଟା ବି କେତେ ସୁନ୍ଦର ଲାଗବା ଦେଖୁନ୍, ମେରୁନ୍ କଲର ଉପରେ ଅଛେ। ଆଉ ବଡି ଦେଖୁନ୍, ଧଡ଼ି ସପ୍ତା ଡିଜାଇନ ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ମାତ୍ର 1700 ଟଙ୍କା। ଦେଖୁନ୍, 1700 ଟଙ୍କାରେ ଆସିଯିବା। ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସବୁ କଲରରେ ଆସିଛି। ସ୍କ୍ରିନଶଟ କରି ପଠାଉନ୍, ଉପରେ ନମ୍ବରରେ ଅନଲାଇନ ଅର୍ଡର କରୁନ୍। ଦେଖୁନ୍, ତାର ବହୁତ ସାରା କଲର ଅପସନ ଆଭେଲେବଲ ଅଛେ, ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗୁଛେ ଅର୍ଡର କରୁନ୍। ଦେଖୁନ୍, ଯେନ୍ଟା ନେବେ 1700 ଲେଖା। ଦେଖୁନ୍, ଏକ ସେ କଲର, ଏକ ସେ ଏକ ଅଛେ। ଦେଖୁନ୍, ବଡ଼େ ସୁନ୍ଦର ଦିଶୁଛେ କଲର ମାନେ। ସବୁ କଲର ଭଲ ଲାଗବା। ସବୁ କଲର ଭଲ ଲାଗବା। ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ଏଟା ଦେଖୁନ୍, ଚନ୍ଦନ କଲରରେ। ଧଡ଼ିରେ ସପ୍ତା ଡିଜାଇନ ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ବହୁତ ବଢ଼ିଆ ଗର୍ଜିୟସ୍ ଦିଶୁଛେ। କଲର ଅଛି। ଏଟା ମେହେନ୍ଦି କଲରରେ। ଏଟା ଦେଖୁନ୍, ରଥଯାତ୍ରାର ସ୍ପେଶାଲ ଅଫର ଯେ 1700 ଟଙ୍କା ଲେଖା ମିଲୁଛେ ଆପଣଙ୍କର ଲାଗି। ଦେଖୁନ୍, ସ୍ପେଶାଲ। ଆଉ ଗୋଟେ ଦେଖୁନ୍, ତାର ଗ୍ରେ କଲର ଉପରେ। ଏଇ କଲର ତ ଆଉ ବଢ଼ିଆ ଦିଶୁଛେ, ଗ୍ରେ କଲରଟା। ଏଟା ବି ଡିମାଣ୍ଡ ରହିଛି ଗ୍ରେ କଲରଟା। ତ ତାନୁ ହାଇ ରେଞ୍ଜରେ ଦେଖମା ଟିକେ। ଟିକେ ହାଇ ରେଞ୍ଜରେ ଦେଖମା ଏଇଟା। ତାନୁ ଟିକେ ଅପର ରେଞ୍ଜ। ଅପର ରେଞ୍ଜ। ହଁ। ମାତ୍ର ହଁ, ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍। ବଡିଟା ଅଛେ। ଏଇଟା ପଡ଼ିଯିବା 2600 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2600 ଟଙ୍କା। 3000 ଟଙ୍କା ବିକା ହଉଥିଲା। ହଁ, ହଁ। 2600 ଟଙ୍କା। 2600 ଟଙ୍କାରେ ଇହାନି ମିଲୁଛେ। 2600 ଟଙ୍କାରେ ଦେଖୁନ୍। ତାରପରେ ଦେଖମା। ଏଇଟା ଗୁଟେ ଦେଖ। 2700 ଟଙ୍କାରେ ଆଏବା। ଏଟା ଦେଖୁନ୍ ଆଞ୍ଚଲ। ଆଘ ଏଇଟା 3000, 3200 ଲେଖା ବିକା ହଉଥିଲା। ଇହାନି ମାତ୍ର ଇହାନି ମାତ୍ର 2700। 2700 ଟଙ୍କା ଦେଖୁନ୍, ରଥଯାତ୍ରାର ଧମାକେଦାର ଅଫରରେ। ଦେଖୁନ୍। ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ କ୍ୱାଲିଟିରେ ଆଏବା। ମାତ୍ର 2400 ଟଙ୍କାରେ। ଏଟା ଦେଖୁନ୍, ମାତ୍ର 2400 ଟଙ୍କା ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ। 2400 ଟଙ୍କାରେ ଅଛି। ଆପଣମାନେ ଦେଖୁଛନ୍। ଦେଖୁନ୍, ଏକ୍ସକ୍ଲୁସିଭ ସପ୍ତା ବାଲା ଶାଢ଼ୀ। ସପ୍ତା ବାଲା ଶାଢ଼ୀ ଅଛି। ମାତ୍ର 2500 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2500 ଟଙ୍କା ସପ୍ତା ବାଲା ଶାଢ଼ୀ। ଏଇଟା ଦେଖୁନ୍, ଡବଲ ଧଡ଼ି। ଡବଲ ବର୍ଡର ଦେଖୁନ୍, ଲାଇଟ କଲର ଅଛି। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍, ଡବଲ ବର୍ଡର। ମାତ୍ର 2700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କା। ଏଟା ତ ଗୁଟେ ପୁରା ବଡ଼ ଶାଢ଼ୀ ଏନ୍ତା ଲାଗ୍ବା। ଏଟା ଦେଖୁନ୍, ସେ 4000, 4500 ଟଙ୍କା ଶାଢ଼ୀ ଯେନ୍ତା ଦିଶେ, ହେନ୍ତା ପୁରା ହେଇଛେ କାମ ବି। ଦେଖୁନ୍। ଆଞ୍ଚଲ ଦେଖୁନ୍, ଆର୍ ବଡି ଦେଖୁନ୍, ବହୁତ ହି କ୍ୱାଲିଟି ଲାଗୁଛେ ଦେଖୁନ୍। 2700। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍, ଯେ ଦେଖିବେ ତ 3500, 4000 ଟଙ୍କା ଶାଢ଼ୀ ବୋଲି ଦେଖୁନ୍, 2500 ଟଙ୍କା। ଯେନ୍ ମାନେ ଅନଲାଇନ ବୁକିଂ କରବାର ଲାଗି ଚାହୁଁଛନ୍, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଦେଇ ଦିଆହେବା। 2700। କେତେ କହିଲେ? 2500? 27। 2700 ଟଙ୍କା ଦେଖୁନ୍। ଇ ଟାଇପର ଭରି ଭରି କରି ଅଛେ। ତାପରେ ଆମେ ଥାନ ଶାଢ଼ୀ ନିକେ ଟିକେ ଯିମା। ଏଟା ଥାନ ଶାଢ଼ୀ ମାନେ ଅଛେ। ଦେଖୁନ୍। ଥାନ ଶାଢ଼ୀ ଦେଖୁନ୍ ଏଟା। ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ବି ବାହାରବା, 3200। ବ୍ଲାଉଜ ପିସ୍ ଥାଇକି ଏଟା 3200? ହଁ, 3200। ଦେଖୁନ୍, ବ୍ଲାଉଜ ପିସ୍ ଥାଇକି ଦେଖୁନ୍, ମାତ୍ର 3200 ଟଙ୍କାରେ କେତେ ସୁନ୍ଦର ଶାଢ଼ୀ ମିଲିଯିବା ଆପଣଙ୍କର ଲାଗି। ଦେଖୁନ୍। 3100। 3100 ଟଙ୍କା ଦେଖୁନ୍, ଟେରାକୋଟା ଡିଜାଇନ ଅଛି। ପେପର ବର୍ଡର ଥାନ ଦେଖୁନ୍, 3100 ଟଙ୍କା। କ୍ୱାଲିଟି ଦେଖୁନ୍, କେତେ ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣମାନେ 3500, 3700 କହିଲେ ବି ଆରାମସେ ନେଇ ମିଲେ, କିନ୍ତୁ ଦେଖୁନ୍, ମାତ୍ର 3100 ଟଙ୍କା ଦେଖୁନ୍। ରଥଯାତ୍ରା ସ୍ପେଶାଲ ଅଫରରେ ବୋଲି ଏତ୍କି ଶସ୍ତାରେ ମିଲୁଛି ଦେଖୁନ୍, ଆପଣଙ୍କର ଲାଗି ଏଇଟା ଦେଖୁନ୍। ରଥଯାତ୍ରା ସ୍ପେଶାଲ ଡିସକାଉଣ୍ଟ। ଏଇଟା ଦେଖୁନ୍। ଯେନ୍ ମାନଙ୍କୁ ଦରକାର ଅଛେ ଅର୍ଡର କରୁନ୍ ୟା ଆସିକରି ନେଇ ପାରବେ। ଟିକେ ଜଲଦି ଜଲଦି ଆସବେ, ନା ତ ଏଇ ଅଫର ରେଟ୍ ଦେଖୁନ୍। ସାଙ୍ଗେ ସାଙ୍ଗେ ସରି ଆସି। ଏଇ ଟାଇପର ମୁଇଁ ହାଲକା ଫୁଲକା ସବୁ ଟିକେ ଟିକେ ଦେଖଉଛେଁ, ବେଶୀ ବେଶୀ ମୁଇଁ ନାଇଁ ଦେଖେଁ। ଆଉ ଅଫରଟା ବେଶୀ ଶୋ ବି କରି ନାଇଁ ହୁଏ ଆପଣ ଭିଡିଓରେ, ଆପଣମାନେ ଦୁକାନକେ ଆଇଲେ ଯାଇକରି ଅଫରଟା ପାଇ ପାରବେ। ଏଇଟା ଦେଖୁନ୍, 3600 ଟଙ୍କା। 3600 ଟଙ୍କା। ଏକ ନମ୍ବର। ଯେନ୍ତା ଟାଇପର ନେବେ, ହେନ୍ତି ଟାଇପର ମିଲିଯିବା। ଏଇଟା ଦେଖୁନ୍। 3100 ଟଙ୍କା। 3100 ଟଙ୍କା ପଡ଼ବା। ଦେଖୁନ୍, କେତେ ବଢ଼ିଆ ଟେରାକୋଟା ଡିଜାଇନରେ ଅଛେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 3100। 3100 ଟଙ୍କା। ତାପରେ ଆମେ ଆଉ ଗୁଟେ ଜିନିଷ ଦେଖମା, ଏ ଦେଖୁନ୍, ମୟୂର ଡିଜାଇନର। କପଡ଼ାର କ୍ୱାଲିଟିକେ ଦେଖୁନ୍। ସେ ମୟୂର ଡିଜାଇନର ଅଛେ। ଦେଖୁନ୍, କଫି କଲରରେ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଲାଲ ଧଡ଼ି ଆଞ୍ଚଲରେ ଏଟା ଦେଖୁନ୍ ଆଞ୍ଚଲ। ମାତ୍ର 3500 ଟଙ୍କା ୱିଥ୍ ବ୍ଲାଉଜ ପିସ୍। I ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ଆର୍ ଡିଜାଇନ ଟିକେ। ସିଜନ ଟାଇମରେ 4000, 4500 ଟଙ୍କା, 4200 ଟଙ୍କା, ପୁରା ସିଜନ ଟାଇମରେ 4500 ବିକା ହେଇଛି। ବିକା ହେଇଛି, ଲେକିନ୍ ଇହାନି ଧୀରେ ଧୀରେ ଉତରି କରି ଇଟା ଇହାଚିନି 3500 ଟଙ୍କା। ଦେଖୁନ୍, ମାତ୍ର 3500 ଟଙ୍କା। ଦେଖୁନ୍, 4500 ଟଙ୍କା ଶାଢ଼ୀ ଆପଣଙ୍କର ଲାଗି ସ୍ପେଶାଲ ମିଲି ଯାଉଛେ। ସିଜନ ଟାଇମରେ କେତେ ବିକୁଥିଲା? 5000, 5200 ଟଙ୍କା ବିକୁଥିଲା। ପରଭା ଡିଜାଇନ। ହଁ। ଏଇଟା ଦେଖୁନ୍, ରେଟ୍ ଉତରି କରି ଇହାଚିନି ମାତ୍ର 4400 ଟଙ୍କା। ଦେଖୁନ୍, 4400 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଆପଣଙ୍କର ଲାଗି ମିଲି ଯାଉଛେ। ତାରପରେ ଦେଖମା। ଏ ଦେଖୁନ୍, ଏଇଟା ଗୁଟେ କଲସି ଡିଜାଇନ। କଲସି ଡିଜାଇନ ଦେଖୁନ୍, ଲାଇଟ୍ କଲରରେ ଅଛେ। ଫେମସ୍ ଡିଜାଇନଟେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଆଞ୍ଚଲ। ଆର୍ ଏଟା ତାର ବଡିରେ ଦେଖୁନ୍। କେତେ ବଢ଼ିଆ ପୁରା ସେ ହେଭି ଶାଢ଼ୀ ବି ଦିଛେ ପୁରା। ଦେଖୁନ୍, କେତେ କଲର ଦେଖୁନ୍ ଡିପ୍ ହଉଛେ। ଏଟା ସିଜନ ଟାଇମରେ 5000 ଟଙ୍କା ବିକିଥିଲା। ଇହାଦେ 4500। ଦେଖୁନ୍, 4500 ଟଙ୍କାରେ ମିଲି। ଦେଖୁନ୍, 5000 ଟଙ୍କିଆ ଶାଢ଼ୀ ସ୍ପେଶାଲ ଅଫର ଡିସକାଉଣ୍ଟ ରେଟ୍ ଆପଣଙ୍କର ଲାଗି ମିଲି ଯାଉଛେ। ଏଟା ଗୁଟେ ଦେଖୁନ୍। ମୟୂର ଡିଜାଇନର। ମୟୂର ଡିଜାଇନର। ଏଟା ବି ସିଜନ ଟାଇମରେ 5200, 5500 ବିକା ହଉଥିଲା। ଇହାନି ରଥଯାତ୍ରା ଲାଗି ଏତ୍କି ଅଫର ଅଛେ ନା, ଏତ୍କି ରେଟ୍ ଉତରି ଯାଇଛେ। 4600 ଟଙ୍କାରେ। ଦେଖୁନ୍, 4600 ଟଙ୍କାରେ ଶାଢ଼ୀ ଦେଖୁନ୍, 6000 ବେଲେ ବି ନେବେ। ଦେଖୁନ୍, କେତେ ହେଭି ଶାଢ଼ୀ ଦେଖୁନ୍, କେତେ ନୂଆ ଡିଜାଇନର ଶାଢ଼ୀ ଦେଖୁନ୍। 4600 ଟଙ୍କା। 4600 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ପ୍ରାଇସ୍ ଦେଖୁନ୍, ସ୍ପେଶାଲ ଅଫର। ପେରେ ପେରେ ମଡେଲ। ସିଜନ ଟାଇମରେ 5.5, 6 ରେ ବିକା ହଉଥିଲା। ଦେଖୁନ୍ ଆଞ୍ଚଲ। ଆର୍ ତାର ଦେଖୁନ୍, 5000 ଟଙ୍କା। 5000 ଟଙ୍କାରେ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ପ୍ରାଇସରେ ଆପଣଙ୍କର ଲାଗି ମିଲି ଯାଉଛେ। ବହୁତ ହି ବଢ଼ିଆ, ପୁରା ଦେଖୁନ୍, ଆଉ ଗୁଟେ କଲର ଅଛେ। ଶସ୍ତା ରେଟ୍ରେ ଅଛେ। ପରଭା ଡିଜାଇନର ଆଉ ଗୁଟେ କଲର। ସାଇନିଂ ଧଡ଼ିରେ ଅଛେ। 4400 ମାତ୍ର। 4400 ଟଙ୍କା ପଡ଼ବା ମାତ୍ର ଏଟା ଦେଖୁନ୍। ଏଟା ଗୁଟେ ଦେଖୁନ୍। ତାରପରେ ବକ୍ସ ପ୍ୟାଟର୍ନରେ। ସିଜନ ଟାଇମରେ 5500 ଟଙ୍କା ବିକା ହଉଥିଲା। ଏଇ ମାତ୍ର 4500, ନାଇଁ, 4600। ଦେଖୁନ୍, ପୁରା 900 ଟଙ୍କା ଡିସକାଉଣ୍ଟ ଗୁଟେ ଶାଢ଼ୀ ଦେଖୁନ୍, ପୁରା ବଜେଟ୍ ଶାଢ଼ୀରେ ଦେଖୁନ୍, 900, 800, 1000 ଡିସକାଉଣ୍ଟ ମିଲୁଛେ ବେଲେ ଭାବୁନ୍, ଦାମିକିଆ ଶାଢ଼ୀରେ କେତେ ଡିସକାଉଣ୍ଟ ଥିବା। ଆପଣମାନେ ଆସୁନ୍, ବେଷ୍ଟ ଟାଇମ୍ ଇହାନି ଘିନିକି ନେବେ। ଦେଖୁନ୍, କେତେ ଶସ୍ତା, ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଆଞ୍ଚଲ। With blouse piece. Blouse piece ଆବା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା ପୁରା। 4200। ସିଜନ ଟାଇମରେ 7.5, 4500, 4800, 5000 ବିକା ହଉଥିଲା। ଦେଖୁନ୍, 4200 ଟଙ୍କା। ଦେଖୁନ୍, କେତେ ଫାଇନ୍ କ୍ୱାଲିଟି, ଏକ ନମ୍ବର କ୍ୱାଲିଟି, ଆର୍ କପଡ଼ା ବି ପୁରା ବହୁତ ସ୍ମୁଥ, ପୁରା ଛଲି ଯାଉଛେ। ଆଉ ଇଟା ତ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଶାଢ଼ୀ ମାନେ ବି ଦେଖୁନ୍, ରେଟ୍ ମାନେ ପୁରା ଉତରେଇ ଦେଇଛନ୍ ଇହାନି ଆପଣଙ୍କର ଲାଗି ସ୍ପେଶାଲ ଅଫର। ଡିଜାଇନ, ସ୍ପେଶାଲ ଡିଜାଇନ ମାନେ ଆସିଛେ। ଆଞ୍ଚଲ କେ ଦେଖୁନ୍ କେନ୍ତା ଲାଗୁଛେ। ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍, କେତେ ପୁରା କାମ ହେଇଛେ ଟିକେ ଦେଖୁନ୍। ମାତ୍ର 5300 ଟଙ୍କାରେ ଆଏବା। କେତେ ବଢ଼ିଆ କାମ ହେଇଛେ, ବ୍ଲାଉଜ ପିସ୍। 120, 120 ସୂତା। 5300 ଟଙ୍କାରେ ଦେଖୁନ୍, 120, 120 ସୂତାର ଆପଣଙ୍କର ଲାଗି ଶାଢ଼ୀ। ମିଲନ ଶାଢ଼ୀ। ମିଲନ ଶାଢ଼ୀ ଆସିଗଲା ଦେଖୁନ୍, ଡବଲ ମିଲନ ଅଛେ ଦେଖୁନ୍, ତଲେ। ଡବଲ ମିଲନ ଅଛେ। ଆଞ୍ଚଲ ଅଛେ, ବ୍ଲାଉଜ ପିସ୍ ଅଛେ। ଦେଖୁନ୍, ଏଟା ଆଞ୍ଚଲ। ବ୍ଲାଉଜ ପିସ୍ ଅଛେ। ଏଟାର ବ୍ଲାଉଜ ପିସ୍ଟା କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ମିଲନ। ରେଟ୍ ଶୁନିକରି ହଦରି ଦେବେ ଲୋକ୍। 5500 ଟଙ୍କା ମାତ୍ର। ଡବଲ ସପ୍ତା 5500। 5500। ରେଟ୍ ଦେଖୁନ୍ କେତେ କମରେ ମିଲୁଛେ ଦେଖୁନ୍, 5500 ଟଙ୍କାରେ ଦେଖୁନ୍ ଡବଲ ସପ୍ତା ଆଉ କଲର ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍। ଏଟା ସେଲିବ୍ରିଟି ମାନେ ଏଟା ମାନେ ବହୁତ ହି ପସନ୍ଦ କରସନ୍। ଦେଖୁନ୍, ଟିକେ ଏକ୍ସକ୍ଲୁସିଭ କଲେକ୍ସନ ଏଟା। ତାରପରେ ଦେଖୁନ୍, କଲସି ଡିଜାଇନ ତ ଆଗରୁ ବି ଦେଖିଛୁଁ। ବହୁତ ଦିନ ବାଦ ଦେଖବାର କେ ମିଲଲା ଏଟା ତାରପରେ। ଦେଖୁନ୍। ଡବଲ ସପ୍ତା କଲସି ଡିଜାଇନ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଯେନ୍ ଜାଗାରେ ରେଟ୍ ଟିକେ କମ୍ପେୟାର କରବେ ଆଉ ଦୌଡ଼ି ଦୌଡ଼ି ଆଇବେ। ଦେଖୁନ୍, ଏଟା ମାତ୍ର 5000 ଟଙ୍କାରେ ଆଏବା। ଦେଖୁନ୍, 5000 ଟଙ୍କାରେ ମିଲିଯିବା। ଲକ୍ଷ୍ମୀ ଶାଢ଼ୀ। ଲକ୍ଷ୍ମୀ ଶାଢ଼ୀ ଦେଖୁନ୍। କାମ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ ଦେଖୁନ୍, ଲକ୍ଷ୍ମୀ ଶାଢ଼ୀ, କେତେ କାମ ହେଇଛେ ଟିକେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ଡିଟେଲିଂ ରେ କାମ ହେଇଛେ। ତାର ଦାମ କାଣା ଆସବା? 5500 with blouse piece. Blouse piece ଥାକି ଦେଖୁନ୍, ମାତ୍ର 5500 ଟଙ୍କା ଦେଖୁନ୍, ଇହାନି ମିଲୁଛେ। ଦେଖୁନ୍, କେତେ ଡିସକାଉଣ୍ଟ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଇ ଶାଢ଼ୀ ତ କ୍ୱାଲିଟି ଦେଖୁନ୍, କେତେ ଫିନିସିଂ ଟିକେ ଦେଖୁନ୍ ଶାଢ଼ୀର। ମେହେନ୍ଦି କଲର ଅଛେ, ପୁରା ଡିଟେଲିଂ ରେ କାମ ହେଇଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ତାର ବଡି ଦେଖୁନ୍। ବଡିଟା। କାମ ଦେଖୁନ୍, ହରିଣର ଦେଖୁନ୍, ଚକ୍ରର କାମ ଦେଖୁନ୍, ଗଛର ବି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି ଡିଟେଲିଂ ରେ କାମ ହେଇଛେ। ମାତ୍ର 6000 ଟଙ୍କା। ଦେଖୁନ୍, ଏତ୍କି ହେଭି ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍, ଇହାନି ଅଫର ରେ ମିଲୁଛେ, ଡିସକାଉଣ୍ଟ ରେ ମିଲୁଛେ ଆପଣଙ୍କର। ଦେଖୁନ୍, କେତେ କମ୍ କମ୍ ଦାମ। Face design. Face design ଦେଖୁନ୍। ତାଙ୍କର୍ ନୁ ହିଁ ଏକ୍ସକ୍ଲୁସିଭ ଦେଖବାର୍ ଲାଗି ମିଲୁଛେ ଫେସ୍ ଡିଜାଇନ। ଆମେ ଭିଡିଓ ଷ୍ଟାର୍ଟିଂ କଲା ଦିନୁ ଇ ଫେସ୍ ଡିଜାଇନର ତାଙ୍କର୍ ଦିନୁ ଦେଖବାର୍ ଲାଗି ମିଲୁଛେ। ଦେଖୁନ୍, ଆଉ ଯେନ୍ ଆଞ୍ଚଲଟା ଅଛେ ଦେଖୁନ୍, ବଟରଫ୍ଲାଏର ଚକ୍ର ଅଛେ। ଇଟା କେତେ ଦେଇଥିଲା ରେଟ୍? 8000 ଟଙ୍କା। 8000 କି କେତେ ଥିଲା ମୋର୍? 7000 ଟଙ୍କା। ଇହାନି? ହଁ। ଅଫରରେ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ଏଟା ରେଟ୍ ଅଛେ ଦେଖୁନ୍, ଆକ୍ଚୁଆଲ ପ୍ରାଇସଟା ହଉଛେ 8800 ଟଙ୍କା, ଆର ଇହାନି ଅଫର ପ୍ରାଇସ୍ ଦେଖୁନ୍, 7000 ଟଙ୍କା ନେଇଯିବେ। ସେଲିବ୍ରିଟି। କୋଣାର୍କ ମନ୍ଦିର, ଆର ଭାଇରାଲ ଡିଜାଇନ। Viral design. ଆରଟା ଦେଖୁନ୍, ଆଞ୍ଚଲ ଏଟା ଚଉଡ଼ା ଧଡ଼ିରେ ଅଛେ। ପୁରା 500 ଟଙ୍କା ଲେସ୍ ଅଛେ। ପୁରା 500 ଟଙ୍କା, ଇହାନି 6000 ଟଙ୍କା ପଡ଼ବା। ଇହାନି ଦେଖୁନ୍, 6000 ଟଙ୍କା ପଡ଼ବା। ତାର ଆଉ ଗୁଟେ କଲର। 6500 ଯେନ୍ଟା ଛଡ଼ା ହଉଥିଲା। ତାର ଆଉ ଗୁଟେ କଲର। ଆଉ ଗୁଟେ କଲର ଆଭେଲେବଲ ଅଛେ, ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଏଟା ବି ଭାଇରାଲ ଡିଜାଇନ। ହେଇ 6। ଏଟା ବି ଦେଖୁନ୍, ହେଇ 6000 ଟଙ୍କା ପଡ଼ବା। ତାର ଆଉ ଗୁଟେ ଯେନ୍ସିଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ତାର ଆଉ ଗୁଟେ କଲର ଅପସନ ଆଭେଲେବଲ ଅଛେ। ଏଟା ଟିକେ ଡିଜାଇନ ଅଲଗା ଅଛେ। ଏଟା ଟିକେ ଡିଜାଇନ ଅଲଗା ଅଛେ, ଲେକିନ୍ କ୍ୱାଲିଟିରେ ହେଇ ଲେଭେଲର। ଡିଜାଇନ ଖାଲି ଅଲଗା ଅଛେ, ହେଇ ଗୁଟେ ବୁନକରର ଜିନିଷ। ଯାହାକେ ଯେନ୍ଟା ପସନ୍ଦ ଲାଗିପାରେ। ହେଇ 6000। ହେଇ 6000 ଟଙ୍କାରେ ପଡ଼ବା ଦେଖୁନ୍। ଦେଖୁନ୍। ବହୁତ ହି ସୁନ୍ଦର ଅଛେ, ବହୁତ ହି ବଢ଼ିଆ କଲେକ୍ସନ ଅଛେ। ଦେଖୁନ୍। ଏଟା ଦେଖୁନ୍, ପୁରା ୱାନ୍ସ ଡିଜାଇନ। ପୁରା ୱାନ୍ସ ଡିଜାଇନ ଅଛେ। ମାତ୍ର ଏଟା ଦେଖୁନ୍, ଆଞ୍ଚଲ। 6000। ସବୁ 6.5, 7 ବିକା ହଉଥିଲା, ମାତ୍ର ୟାନି 6000 ଟଙ୍କାରେ ମିଲି ଯାଉଛେ। ତାପରେ ଏଇଟା ଗୁଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଡିଜାଇନଟା। କେତେ ବଢ଼ିଆ ଡିଜାଇନ ଅଛେ ଦେଖୁନ୍। ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ। ଏଟା ଦେଖୁନ୍ ଆଞ୍ଚଲ। ଆର ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ନୂଆ ଡିଜାଇନ ହେଇଛେ ପୁରା, ଦେଖୁନ୍ କେତେ ବଢ଼ିଆ ଝୁଟିଟେ ଅଛେ। ଆପଣମାନେ ନେଇ ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ମାତ୍ର 6000। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ମାତ୍ର 6000 ଟଙ୍କାରେ ମିଲି ଯାଉଛେ। ଆପଣମାନେ ଯେନ୍ ମାନେ ବି ଆସବେ ତାଙ୍କର ଦୁକାନ ଦେଖୁନ୍, ଆପଣମାନେ ଆସିକି ନିଏ ବାଛି ବାଛି ନେଇ ପାରବେ। କେତେ ସାରା କଲେକ୍ସନ ଦେଖୁନ୍, ଖାଲି ଆଇଡିଆ ଦିଆ ହଉଛେ ଦେଖୁନ୍, ଏନ୍ତା ମିଲସି ବୋଲି ଦେଖୁନ୍, କେତେ ସାରା ଷ୍ଟକ୍ ଦେଖେଇ ଦେଲେନ। ତାରପରେ ଦେଖମା। ଚଉଡ଼ା ଧଡ଼ି। ଚଉଡ଼ା ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। Blouse piece. ମାତ୍ର 5800। ଏତ୍କି ବଢ଼ିଆ ଥାଇକି ଦେଖୁନ୍, 5800 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଏଟା ହେଲା ତାର ଧଡ଼ିଟା ଦେଖୁନ୍। ଏଟା ହର୍ସ ରାଇଡିଂ। ଆଗରୁ ଦେଖିଥିବେ ଏଇଟା। ଏଟା ଦେଖୁନ୍ ଆଞ୍ଚଲ। ହର୍ସ ରାଇଡିଂର। ହର୍ସ ରାଇଡିଂ ଦେଖୁନ୍। ହର୍ସ ରାଇଡିଂ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଘୋଡ଼ା ଦେଖୁନ୍ ରାଇଡ୍ କରୁଛେ। ସେ ହର୍ଡଲ୍ସ ମାନକୁ ଡେକତେଲ୍ ଯାଉଛେ ଦେଖୁନ୍ ତଲେ, ଆଉ ଉପରେ ବି ଦେଖୁନ୍ ସେ ହର୍ସର ଶାଢ଼ୀ ଅଛେ। ମାତ୍ର 6000 ଟଙ୍କା with blouse piece work. Blouse piece work ଦେଖୁନ୍, 6000 ଟଙ୍କା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 6000 ଟଙ୍କାରେ। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ହାତୀ ଶାଢ଼ୀ। ଆଗରୁ ବି ବହୁତ ଆମର ଫେମସ୍ ଡିଜାଇନ ହେ, ଆମେ ସବୁବେଲେ ଦେଖାସୁଁ। ଏଇଟା ତାଙ୍କର ବହୁତ ଫେମସ୍ ଡିଜାଇନ, ତାଙ୍କରନୁ ହିଁ ଏକ୍ସକ୍ଲୁସିଭ ଏଇଟା ଦେଖବାର୍ ଲାଗି ମିଲସି, ପ୍ରାୟ ବହୁତ କମ୍ ଦେଖବାର୍ ଲାଗି ପାଇ ବାକି ଜାଗା। ଦେଖୁନ୍ ଆଞ୍ଚଲ। Blouse piece work. Blouse piece work. ଆଗରୁ 6.5 ଦେଇଥିଲୁ। ଇହାଦିନେ ମାତ୍ର 6000 ଟଙ୍କା। ବ୍ଲାଉଜ ପିସ୍ ୱାର୍କ ଥାଇକରି ଫେମସ୍ ଡିଜାଇନ ବି 6000 ଟଙ୍କାରେ। 6000। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ 6000 ଟଙ୍କାରେ ଯଦି ଏନ୍ତାଟା ମିଲବା ବେଲେ ବେଷ୍ଟ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ସପ୍ତାର ବି ମିଲନ ଡିଜାଇନ ଅଛେ, କେତେ ବଢ଼ିଆ। ଆପଣମାନେ ଦେଖୁନ୍, କେତେ ଶସ୍ତାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମିଲସି। ବହୁତ ଦୁରିଆ ଦୁରିଆ ତାଙ୍କର ଦୁକାନକେ ଆସନ୍, ଏନ୍ତି ଲାଗି ବୋଲି ଘିନି। ଦେଖୁନ୍, ଯେତେବେଲେ ବି ଆସବେ ଏନ୍ତା କଷ୍ଟମର ପେକ୍। ତାରପରେ ଦେଖୁନ୍, ଏଇଟା ଇହାଁ 10 ଇଞ୍ଚି ଧଡ଼ି I ମଡେଲର ବହୁତ ଚାଲିଯାଏ, ବହୁତ ହି ଡିମାଣ୍ଡ ଚାଲି। ଦେଖୁନ୍ ଆଞ୍ଚଲ। ମାତ୍ର 8000। ଆର ବଡି ଦେଖୁନ୍, କେତେ ଫିନିସିଂ ଅଛେ ଦେଖୁନ୍, ମାତ୍ର ଏଇଟା ନାଇଁ ଭାବୁନ୍ କି ସପ୍ତା ଥିଲେ ଖାଲି ଭଲ୍ ଲାଗ୍ସି ଶାଢ଼ୀ, ବିନା ସପ୍ତାର ବି ପେପର ଡିଜାଇନ ମାନେ ବି ବହୁତ ଚଲସି। ବିନା ସପ୍ତାରେ ବି ଦେଖୁନ୍ କେତେ ହାଇ କ୍ୱାଲିଟି, କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀ କଲେକ୍ସନଟା। ଦେଖୁନ୍, ଏଇଟା ସପ୍ତା ଥାଇ କରି ଅଛେ। ଖୋଜୁଥିଲେ ବି ନାଇଁ ମିଲେ ଏନ୍ତି ରେଟ୍‌ଟେ। ସପ୍ତା ଥାଇ କରି ଅଛେ। ସପ୍ତା ଥାଇକି ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ମାତ୍ର 6200। ଏଇଟା ଦେଖୁନ୍, ମାତ୍ର 6000। ସିଜନ ଟାଇମରେ 7000, 7500 ଥିଲା। ଇହାଦେ ଦେଖୁନ୍, 6200 ଟଙ୍କାରେ ଦେଖୁନ୍, ଛଅ ଧଡ଼ି ବାଲା, ସପ୍ତା ବାଲା ଶାଢ଼ୀ ଦେଖୁନ୍। ରେଟ୍ ଦେଖୁନ୍, ଆଜର ଅଫରନୁ ଆପଣମାନେ ଇ ଅଫର କାହିଁ ନା ପାନ୍, ଏଇଟା ସବୁଠୁ ଧମାକେଦାର ଅଫର ରେଟ୍ ଅଛେ। ଆଉ ଆପଣମାନେ ଆସୁନ୍, ଇ ଅଫରର ଫାଇଦା ଉଠେଇକି ନଉନ୍, ପୁରା ଶସ୍ତାରୁ ଶସ୍ତା ଦାମରେ ଦେଖୁନ୍, ଏକ ସେ ଏକ କଲେକ୍ସନ ମିଲି ଯାଉଛେ। ମାଛ ଧଡ଼ିରେ ଅଛେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଆଇଛେ ଦେଖୁନ୍। ଆଜର ଗୁଟେ ଦେଖୁନ୍ ହାଇଲାଇଟେଡ୍ କଲେକ୍ସନ ଦେଖୁନ୍, ଏଇଟା ଆଞ୍ଚଲ, ଆଉ ଏଇଟା ବଡି ଦେଖୁନ୍। ଇ ଶାଢ଼ୀ ମାନେ ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନା ପାନ୍। ବଡ଼ ବଡ଼ ଶୋରୁମ ମାନକୁ ଏନ୍ତି କଲେକ୍ସନ ମାନେ ଇ କଲେକ୍ସନ ମାନେ ପାଇବେ। ଦେଖୁନ୍, ସବକନୁ ଟିକେ ହଟକେ କଲେକ୍ସନ, ସବକନୁ ଯେନ୍ ମାନେ ୟୁନିକ୍ ଖୋଜସନ୍, ତାକର୍ ଲାଗି କୋଣାର୍କ ଚକ୍ରର ଡିଜାଇନ ଅଛେ। ସପ୍ତାର ଏଇଟା ଅଛେ। ସପ୍ତାର ବି ଦେଖୁନ୍ କେନ୍ତା କାମ, ସୂତା ବି ଦେଖୁନ୍ କେତେ ଫିନିସିଂ ଅଛେ। ମାତ୍ର 8000 ଟଙ୍କା। ଦେଖୁନ୍, ଏତ୍କି ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 8000 ଟଙ୍କାରେ ଦେଖୁନ୍, 11-12 ହଜାର କହିଲେ ବି ଜଣେ ଆରାମ ସେ ନେବେ, ଏତ୍କି କ୍ୱାଲିଟିର ଶାଢ଼ୀ। ଦେଖୁନ୍। ତାରପରେ ଦେଖମା ଏଇଟା, ଆଉ ଏଇ ଧଡ଼ିର ତ ଇହାନି ବହୁତ ହି ଭାଇରାଲ ହଉଛେ, ଦେଖବେ, ରିଲ୍ସ ମାନକୁ ବି ଦେଖିଥିବେ, ପିନ୍ଧିଥିବେ ଏନ୍ତା ଧଡ଼ିର। ଏଇଟା ସାଉଥ ଇଣ୍ଡିଆନ ଧଡ଼ି ଆଉ ଆମର ମାଛ ଧଡ଼ିର ମିକ୍ସିଂରେ ଅଛେ ବନିଛେ। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ। ମାତ୍ର 7000 ଟଙ୍କା। ଦେଖୁନ୍, ଏଇଟା 8500। 8-9 ହଜାର ଟଙ୍କାରୁ କମ୍ ନାଇଁ, ଲେକିନ୍ ଦେଖୁନ୍, ଆପଣମାନେ କେତେ ଶସ୍ତାରେ ପାଉଛନ୍। ଦେଖୁନ୍, ଏଇଟା ଧଡ଼ି ଟିକେ ଦେଖୁନ୍, କ୍ୱାଲିଟି ବହୁତ ହି ଶସ୍ତା ଅଛେ କଲେକ୍ସନଟା। ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ଡିମାଣ୍ଡ ହେଇଥିଲା ଆନିମଲ ଡିଜାଇନଟା। ଆନିମଲ ଡିଜାଇନ ଦେଖୁନ୍, ବହୁତ ହି ଡିମାଣ୍ଡ ଅଛେ। ପାଞ୍ଚଟା କଲର ଦେଖେଇଥିଲି ତାର ଆଗରୁ। ଇହାଛିନେ ପୁରା ଦୁଇଟା କଲର ହିଁ ଆଭେଲେବଲ ଅଛେ। ଆଭେଲେବଲ ଅଛେ, ଦେଖୁନ୍। ଆଞ୍ଚଲ ଦେଖୁନ୍ ଇଟା। ଦୁଇଟା କଲର ହିଁ ବନି ପାରିଛେ ବୁନକର। ବଡି ଦେଖୁନ୍, ଦୁଇଟା କଲର ଆଭେଲେବଲ ଅଛେ। ଇହାନି ବର୍ତ୍ତମାନ ଆନିମଲ ଡିଜାଇନ ଏତ୍କି ଫେମସ ଡିଜାଇନ, ଏତ୍କି ବଢିଆ। 8500। ଦେଖୁନ୍, ରେଟ୍ ଇହାନି ଦେଖୁନ୍, ମାତ୍ର 8500 ଟଙ୍କା ପଡୁଛେ। 9000, 9500 ବିକା ଯେନ୍ଟା ଚାଲୁଥିଲା। ଦେଖୁନ୍, ଏଟା ଅଫର ଫେର୍ ଲିମିଟେଡ ଦିନ ଲାଗି ରହବା, ସବୁଦିନ ଲାଗି ମାତ୍ର ରଥଯାତ୍ରା ଲାଗି ଅଛେ। ରଥଯାତ୍ରା ଲାଗି। ଦେଖୁନ୍, ଏଟା ଜଲଦି ଜଲଦି ବୁକିଂ କରବେ, ଜଲଦି ଜଲଦି ଅର୍ଡର କରବେ ବେଲେ। ଯେନ୍ ମାନେ ନୂଆଖାଇ ଲାଗି ନେବାର୍ ଲାଗି, ରାଖୀ ପୁନି ଲାଗି ନେବାର୍ ଲାଗି ଚାହୁଁଛନ୍, ଇହାନି ନେବେ ବେଲେ ଇହାନି ନେଇଯିବେ ବେଲେ ବେଟର ରହେବା। ପୁରା ଶସ୍ତା ପଡବା ତାହାକୁ। ପୁରା ଶସ୍ତା ପଡବା। ଦେଖୁନ୍, 8500 ଟଙ୍କା। ଦେଖୁନ୍, କେତେ ଖାସ୍ ଲାଗୁଛେ ଶାଢ଼ୀଟା। ଆଜିର କଲେକ୍ସନ ଦେଖୁନ୍, ପୁରା ରେଟ୍ ଶୁନିକରି ଚମକି ପଡବେ। ଯେନ୍ ଶାଢ଼ୀ ମାନଙ୍କର ଏତ୍କି ଏତ୍କି ଦାମ ଥିଲା, ଇହାନି ପୁରା ରେଟ୍ ଉତରି ଯାଇଛେ। ଖାଲି ରଥଯାତ୍ରା ଲାଗି ଅଫର ଦେଇଛନ୍, କିଛି ଦିନ ଲାଗି ଏଟା ଖାଲି। ଆପଣମାନେ ଆସିକି ନେଇ ପାରବେ, ନା ତ ଏଟା ରେଟ୍ ମାନେ ଫେର୍ ବଢିଯିବା। ତାରପରେ ଦେଖୁନ୍, 8500, 9000 ଲେଖା ବିକୁଥିଲୁ। ମାତ୍ର 7500 ଟଙ୍କା। ଦେଖୁନ୍ ଆଞ୍ଚଲ। କପଡ଼ାକେ ଧରି କରି ଦେଖବେ, ଉଞ୍ଚେଇ କରି ଦେଖବେ। ବହୁତ ଜାଗାରେ ବହୁତ କପଡ଼ା ବିକୁଛନ୍। ଲେକିନ୍ କ୍ୱାଲିଟିରେ କମ୍ ରେଟ୍ରେ ବି ବିକୁଛନ୍, ଲେକିନ୍ କ୍ୱାଲିଟିରେ ଆମେ ହଲକା ନାଇଁ କରୁ। ଏଟା ଗୁଟେ ଶୋରୁମ୍ ହେ, ଶୋରୁମ୍ ନୁ କେବେ କ୍ୱାଲିଟିରେ କମ୍ପ୍ରୋମାଇଜ୍ ନା ହୁଏ। ଦେଖୁନ୍, ଆପଣମାନେ ନେଇ ପାରବେ ଶୋରୁମ୍ କ୍ୱାଲିଟିର ଶାଢ଼ୀ, ଦେଖୁନ୍ କେତେ ଶସ୍ତା ଦାମରେ, ଆର୍ କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, the best quality. ଆପଣମାନେ ଆସିକି ତାଙ୍କର ଦୁକାନରେ ଦେଖୁନ୍, ଏଙ୍ଗ ମୁଜା ନେଇ ପାରବେ। ଏନ୍ତିଟା ମାନେ ନେବେ ଡ୍ରେସ୍ ପିସ୍ ମାନେ, ଡ୍ରେସ୍ ସେଟ୍ ମାନେ। 650, 750 ଇ ରେଞ୍ଜରେ ଅଛେ। ଇଟା 750ର ହେ। ଇଟା 650ର ହେ। ଇଟା 650ର, ଇଟା 750ର। ଏତାନୁ ଯଦି ଆଉ ହାଇ କ୍ୱାଲିଟିର ଶାଢ଼ୀ ଡ୍ରେସ୍ ସେଟ୍ ଦେଖବାର୍ ଲାଗି ଚାହୁଁଛନ୍, ଆଗର ଭିଡିଓ ଦେଖି ପାରବେ, ସେଠି ପୁରା ପ୍ରପର ଦେଖା ହେଇଛେ। ଇଟା 650। 750। ଇ ଗଦାଟା ଦେଖୁନ୍ 750, ଇଟା 650। 650। ଇ ଟାଇପରେ ଆମର ପାଖେ ବହୁତଟେ ଭରିଛେ। ବହୁତ ସାରା ଡ୍ରେସ୍ ସେଟ୍ ଆଭେଲେବଲ ଅଛେ। ଏଟା ମାନେ ତ ସବୁ ଦେଖା ହେଇଛେ। ଆଉ ଗୁଟେ ଜିନିଷ ମୁଇଁ ଦେଖେଇ ଦଉଛେଁ। ମ୍ୟାଡ଼ାମ ନାଇଁ ଦେଖିଥିବେ। ବ୍ଲାଉଜ ପିସ୍ ଥାଇକରି ଚଉଡ଼ା ବର୍ଡର, ମାତ୍ର 1800 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡର ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ମାତ୍ର 1800 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ତାପରେ ଲମ୍ବା ଚଉଡ଼ା ବହୁତ ବଢିଆ। ପୁରା 12 ହାତ ହେବା। 12 ହାତ ହେବା, ଦେଖୁନ୍। ଫୁଲ କଲର ଗ୍ୟାରେଣ୍ଟି। ଦେଖୁନ୍, ମାତ୍ର 1800 ଟଙ୍କାରେ ଯେନ୍ ମାନେ ବଜେଟରେ ଖୋଜୁଛନ୍, ଦେଖୁନ୍, ତାକର୍ ଲାଗି କେତେ ବଢିଆ ଅପସନଟେ ଏଟା। ଦେଖୁନ୍, କେତେ ବଢିଆ। ଯେନ୍ ମାନେ ହୋଲସେଲ ରେଟ୍ରେ ନେବାର୍ ଲାଗି ଚାହୁଁଛନ୍, ତାଙ୍କୁ ଆଉ ଟିକେ ବି କମ୍ ହେଇଯିବା। ଦେଖୁନ୍, ତାକର୍ ଲାଗି ଆଉ ଟିକେ ସ୍ପେଶାଲ ଅଫର, ଆଉ ଟିକେ କମରେ ମିଲିଯିବା। ଏନ୍ତିଟା ଯଦି ନେବେ, ପେଚୱାର୍କ। 1200, 1300 ଟଙ୍କାରେ ମିଲିଯିବା। ମିଲିଯିବା। ପେଚୱାର୍କ ଦେଖୁନ୍। ଏନ୍ତିଟା 1000 ଟଙ୍କାରେ ମିଲିଯିବା। ପେଚୱାର୍କର ତ ସ୍ପେଶାଲିଷ୍ଟ କୁହାଯାଏସି ତାକର୍। ଦେଖୁନ୍, ଗ୍ରୁପ ଶାଢ଼ୀ ମାନେ ଆସିକି ଡିଜାଇନିଂ କରିକି ନେସନ୍ ବି, ତାକର୍ ଦୁକାନକେ ଆସିକି ନେଇ ପାରବେ। 1000 ଟଙ୍କାରେ ମିଲିଯିବା। ମାତ୍ର? ହଁ। ପେଚୱାର୍କ ଦେଖୁନ୍, ମାତ୍ର 1000 ଟଙ୍କାରେ। କାହିଁ ଖୋଜବେ ବେଲେ ବି ନା ପାନ୍। ଦେଖୁନ୍, ଦେଖୁନ୍, ତାକର୍ ଦୁକାନେ 1200, 1300 ଟଙ୍କାରେ ମିଲିଯିବା। ଏନ୍ତିଟା 2500, 3000 ଭିତରେ ବି ମିଲିଯିବା। ମୁଇଁ ଏଇଟା କନଫର୍ମ ରେଟ୍ ନାଇଁ କହେବାର୍। ହଁ, ଆସଲେ ଦୁକାନକେ ସେଟା ଏକ୍ଜାକ୍ଟ ରେଟଟା ବତା ହେବା। ଦେଖୁନ୍, 1000 ଟଙ୍କା। 1000 ଟଙ୍କାରୁ ଷ୍ଟାର୍ଟିଂ ହେସି। 1000 ଟଙ୍କାରୁ ଦେଖୁନ୍ ଷ୍ଟାର୍ଟିଂ ପେଚୱାର୍କ। ଆମର ପାଖେ ଏନ୍ତି ମୋଦି ଜ୍ୟାକେଟ୍। ମୋଦି ଜ୍ୟାକେଟ୍। ଏନ୍ତିଟା 1000 ଟଙ୍କାରୁ ଶୁରୁ ହେସି। ଦେଖୁନ୍, 1000 ଟଙ୍କାରୁ ଶୁରୁ ହେଇଯାସି। ଏଟା ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ 1000 ଟଙ୍କାରୁ ମୋଦି ଜ୍ୟାକେଟ୍, ଯେନ୍ଟା ଆପଣମାନେ 1700-1800 ଟଙ୍କା ନାଇଁ ଦେଲେ କାହିଁ ମିଲେ ନା। ଦେଖୁନ୍, ତାଙ୍କର ଦୁକାନେ ସେଟା ଏଇଟା 1000 ଟଙ୍କାରୁ। 1000ରୁ ଷ୍ଟାର୍ଟିଂ ହେଇଯାଉଛେ। ପାଟ, ଏନ୍ତି ପାଟର ବି ମିଲସି। ପାଟର ବି ମିଲସି। ପାଟର ବି ମିଲିଯିବା। ଛୁଆମାନଙ୍କର ଟୁ ପିସ୍ ମିଲସି, ଛୁଆମାନଙ୍କର ଡ୍ରେସ୍ ସେଟ୍ ମାନେ ବି ମିଲସି। ସବୁ A two Z ମିଲି ଯାସି ଗୁଟେ ଦୁକାନେ। ଦେଖୁନ୍, ଏନ୍ତି ଛୁଆମାନଙ୍କରଟା 250 ଟଙ୍କାରୁ ଶୁରୁ ହେସି। ଦେଖୁନ୍, ମାତ୍ର 250 ଟଙ୍କାରୁ ଶୁରୁ। ତାପରେ ଆଉ ବି କାଣା କାଣା ଅଛେ, ମୁଇଁ ପୁରା ଇଥି ଡିଟେଲ ମୁଇଁ ବତେଇ ଦଉଛେ। ଦେଖୁନ୍, ଆପଣଙ୍କୁ ପୁରା ଡିଟେଲରେ ବତେଇ ଦିଆହବା। ଇନୁ ଆମର ପାଖେ ଢିଲା ମିଲବା, ଏନ୍ତି ଢିଲା ମିଲବା। ହଁ। 800 ଟଙ୍କାରେ। 800 ଟଙ୍କାରେ? 800 ଟଙ୍କାରେ। ଦେଖୁନ୍, ଢିଲା ବି ଦେଖୁନ୍ କେତେ, ଏତାର କପଡ଼ା ଘିନବେ ବେଲେ 800 ଟଙ୍କାରେ କାହିଁ ନାଇଁ ମିଲେ। 800 ଟଙ୍କାନୁ ଶୁରୁ ହେସି। ଏନ୍ତି କୁର୍ତ୍ତା ମାନେ ନେଲେ 500 ଟଙ୍କା, 600 ଟଙ୍କାନୁ ଶୁରୁ ହେଇଯାଏସି। ଢିଲା କୁର୍ତ୍ତା ହେଇଗଲା, ତାପରେ କଟନ ଶାଢ଼ୀ ତ ମିଲସି ହିଁ ମିଲସି। ହଁ। କଟନ ଶାଢ଼ୀ 200 ଟଙ୍କାନୁ ଷ୍ଟାର୍ଟ ହେଇଯାଏସି। 200ନୁ ଷ୍ଟାର୍ଟ ହେଇଯାଏସି। ଏନ୍ତି ଘେର ବାଲା, ହଁ, ଆମର ପାଖେ 1000 ଟଙ୍କାରୁ ଶୁରୁ ହେଇଯାଏ। ଏଟା ଗଲା ଭିଡିଓରେ ପ୍ରପର ପୁରା ଦେଖେଇଛୁ, ଆପଣମାନେ ଦେଖି ପକାବେ ସଣ୍ଡେ ଦିନ। ଏଟା ମାତ୍ର 1000 ଟଙ୍କା। 1000 ଟଙ୍କାରେ ଦେଖା ହେଇଛି ବି ଦେଖିବେ। 1000 ଟଙ୍କାରେ ଏଟା ମାନେ ଅଛେ। ଇଆଡ଼େ ଆମର ଟିସୁ ଶାଢ଼ୀ ମାନେ 700 ଟଙ୍କାରୁ ଶୁରୁ ହେଇଯାଏ। ମାତ୍ର? ମାତ୍ର 700। 700 ଟଙ୍କାରୁ ଶୁରୁ ହେଇଯାଏସି। ଗଲା ଭିଡିଓରେ ପୁରା ଦେଖା ବି ହେଇଛେ, ଦେଖୁନ୍, ଯେନ୍ ମାନେ ବି ଯେଟା ଏନ୍ତି କଟନ ଶାଢ଼ୀ ନେବେ। ଏଟା ମାତ୍ର 500 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଥିଲା। 500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ତାପରେ ଏନ୍ତି କୁର୍ତ୍ତି ନେବେ, 400 ଟଙ୍କାରୁ ଶୁରୁ ହେଇଯାଏ। ଦେଖୁନ୍, ମାତ୍ର 400 ଟଙ୍କାରୁ ଶୁରୁ ହେଇଯାଉଛି। କୁର୍ତ୍ତି ମାନେ ଯେନ୍ଟା କି 12 ବରଷ, 13 ବରଷ ଟୁକେଲ ମାନେ ପିନ୍ଧବେ। ପିନ୍ଧି ପାରବେ, ଦେଖୁନ୍। ଇ ସବୁ ଆମର ପାଖେ ସାର୍ଟ ମାନେ ଅଛେ। ହଁ। 300 ଟଙ୍କାରୁ ଶୁରୁ ହେଇଯାଏସି। ସମ୍ବଲପୁରୀ ହ୍ୟାଣ୍ଡଲୁମ୍, ସମ୍ବଲପୁରୀର ଯାହା ବି ଦରକାର, A two Z ଗୁଟେ ଦୁକାନେ ସବୁ ମିଲିଯିବା ନାଇଁ? ହଁ, ଗୁଟେ ଦୁକାନେ। ଏଇଟା ତ ଆମର ପହଲା ଅଲଗ ଥିଲା। ହଁ। ଫାଲେ ଥିଲା, ଇହାଚିନ୍ ଦୁଇ ପୁରା ଦୁହି ସେକ୍ସନକେ ୟାନି ଗୁଟେ କରି ଦିଆ ହେଇଛେ। ଦେଖୁନ୍ ଆପଣମାନେ, ଆଟାଚ୍ ପୁରା ଅଛେ, ଆପଣମାନେ ଆସିକି ନେଇ ପାରବେ। ଆଉ ବି ଗୁଟେ ଯୁଡେ ହପ୍ତାରେ ଏଇଟା ବି ଚେଞ୍ଜ ହେଇଯାଇ ପାରେ, ଆପଣମାନେ ଆସିବେ ଦେଖବାର୍ ଲାଗି ପାଇବେ। ଆଉ ଟିକେ ବି ଚେଞ୍ଜ ହେଇପାରେ। ତ ଦେଖୁନ୍, ଆଜିର କଲେକ୍ସନ ଆଉ ବି ଅଛେ, ଲେକିନ୍ ସବୁ କଲେକ୍ସନ ତ ଦେଖେଇ ବି ନା ହୁଏ। ଆପଣମାନେ ଯଦି ଆସିବେ ପାଟ ଶାଢ଼ୀ ଅଛେ, ମିକ୍ସ ପାଟ ଅଛେ, ଅରିଜିନାଲ ପାଟ ଅଛେ। ତାପରେ ଆମର ପାଖେ ଧୁତି, ଗାମଛା, ଟାବଲ, ଯାହା ବଲବେ ସବୁ ମିଲିଯିବା। ସବୁ ମିଲିଯିବା। ଦେଖୁନ୍, A two Z ଗୁଟେ ଦୁକାନ ହୁଏ, ଆପଣମାନେ ଦେଖୁନ୍ ଆସିକି ନେଇ ପାରବେ। ଏନ୍ତା ଆରାମସେ ଆସିକରି ତାଙ୍କର ଦୁକାନେ ବସି ବସି ବାଛି ବାଛି ନେଇ ପାରବେ। ତ ତ କଲେକ୍ସନ କେତନି କେତେ ଅଛେ, ଲେକିନ୍ ସବୁ ଭିଡିଓରେ ତ ଗୁଟେ ଭିଡିଓରେ ଦେଖେଇ ନାଇଁ ହୁଏ, ଆପଣମାନେ ଆସିକି ତାଙ୍କର ଦୁକାନକେ ହିଁ ଦେଖବାର ପଡ଼ବା। ଆଉ ଯଦି ବି ଭିତରୁ ଯେନ୍ସିଟା ପସନ୍ଦ ଲାଗୁଛେ, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଏନ୍ତି ଷ୍ଟାର ସପ୍ତାର ଯଦି ନେବେ, ଶାଢ଼ୀ ମାନେ ହେଲେ ବି ମିଲିଯିବା। ଆଭେଲେବଲ ଅଛେ, ଲେକିନ୍ ଭିଡିଓରେ ବି ଦେଖେଇ ନାଇଁ ପାରି। ଦେଖୁନ୍, କେତେ ହେଭି ଶାଢ଼ୀ ଅଛେ, ଲେକିନ୍ ଭିଡିଓରେ ଆମେ ଶୋ ବି କରି ନାଇଁ ପାରି। ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ସବୁ ଆଭେଲେବଲ ଅଛେ। ଆପଣମାନେ ଆସୁନ୍, ଆପଣମାନେ ନିଆ ନିଆ ଦେଖି ଦେଖି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ଫେର୍ କହି ଦଉଛେଁ, ସମ୍ବଲପୁର ନନ୍ଦପଡ଼ା, ତାଙ୍କର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣମାନେ ଆସୁନ୍ ଆଉ ଦୁକାନକେ ନେଇକରି ଯାଉନ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍। ଆଉ ବହୁତ ଲୋକ ଦେଖୁଛନ୍ ଭିଡିଓକେ, ସେୟାର ନାଇଁ କରବା, ଗୁଟେ ଗୁଟେ ସେୟାର କରୁନ୍, ଆମର ଭିଡିଓକେ ସେୟାର କରୁନ୍ ଯେ ସମସ୍ତଙ୍କର ଯାକ ପହଞ୍ଚି ପାରବା। ତ ଇ ଭିଡିଓ ଏଣ୍ଡ କରମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।